ኬዋ ኦሮት ምና መጅተማዕ ኤርትርያ ምን አበን ጀደን ልትነፋዕ እቡ ወሕበር እት ልትሳዴ ነብር እቡ ለጸንሐ ወለሀላ ብስር መንበሮቱ። ብልአሳስ ህዬ ኬዋ ምን አግዳ ወራታት ዐማር ዐድና እብ ደረጀት ወጠን እት ኩለ ዐድና ክም ልትሸቀ እቡ እንደ ገአ እት መናበረት ሸዐብ ኤርትርያ ዶር ዐቢ ወዲ ሀላ። ኦሮት ምና እሊ ወራታት ኬዋ ገብእ እት ለሀለ መናጥቅ ዐድና ሄኒ እት ሙዲርየት ናቅፋ እታ ልትረከብ እብ ሮር ሐባብ ለልትአመር መናጥቅ ቱ። እግል ዮም እት ዳሕየት ማርየት ለገአ ወራታት ወለአምጽአያ ርህየት እግል ንርኤ ቱ። ቀደም ሕርየት ሮረ ማርየት ዲቡ ለተአተ ስከት መኪነት ይዐለት እቱኒ። ስካን ማርየት ሄኒ እብ መጽዕን ሌጣ ልትከረው ወፈግሮ ዐለው። ሐቆ ሕርየት ላኪን እብ ጅህድ ወመባደረት ሸዐብ ምን ወግሬት አስክ ማርየት ለትፈግር ገበይ ኖሱ እንደ ሀንደሳ እብ ነሐሩ ወፍክሩ እግል ልሽቀ ቀረረ። እሊ ቀራር እሊ ሄኒ ዲብ ዐውቴ አብጽሐዩ። ለክርን መኪነት ሳምዕ ለኢለአምር ወከፈር መኪነት ካይደቱ ለኢተአምር ሮረ ማርየት ሄኒ እብ ፈድል ሸዐብ ማርየት መካይን እት ለዐርግ እቱ ዶል ትርኤ እራደት ገቢል አክል አይ ትርድት ክምሰልታ ትትየቀን። ለአግቡይ ፍዕለን ክመ ትርእዩ ህሌከ ለገበይ እደይ ልቦ መጠኩና ምን አወል ፈለክ በዮ እንደ ህሌኩም መሓት ቱ። ሐክዋ ዲያን ወግሬት ባይአም ህሌኩም ለመሓት ጉና ወግሬት ልትበል ስክት ሓቱ እሊ። እሊያ በርዱ መሓት ቱ። ለዲበ አድብር ለትገይሰ ለገበይ ሮረ ሕድት ተ። ለበድሕ ምነ ዲብ ገይስ ዲብ መሓዳት ገይስ። እሊ መሓዳት እሊ ርኢካ ምን ገብእ ዲብ ፈትረት ናይ ከሪፍ ኩሉ አግቡይ ናይ ማይ ቱ፣ ማይ ለልትደርብ ቡ ቱ። እደ ቅሩባይ ቅሩባይ። እለ ገበይ ለድላ ዮም ማጣምና በህሌኩም ምን ዮም 23 ሸህር 8 እንዳ አንባትና አስክ ዮም፣ ያኒ 17 ኩላ አስኔናሃ፣ ኩላ ዳር ማዳር ፈትሐናሃ። እብ ካሊ ዶር ዮም 17 ወ16 ወ18 ድላም መጠት እሊ ኩሉ ለመሓዳት ለገበይ ለሽቁ ያለ ኩሉ ጋርባ እብ ጀዲድ አንባትና እዴ። እሊ ሽቁል ትብሉ ለኩም እብ ጀዲድ እንደ አንባትና እሊ ሸዐብ ዲብ ጉጅሌታት እንደ ትቃሰማ ሙምክን እላ ቀርየት ግዶርና ብዛት ለቀርየት ማርየት እግል ኢበለካ፣ ያኒ ዲብ 11 መጅሙዓት ዲያ ቅፍልስ ቅስምታ። እላ 11 መጅሙዓት እብ ጅምለት ወቀት እንሪያ ኩለ ለልባጋሰ ዲባ ሳምን ሰለስ አምዕል ናይ መእቶት ቅሩራም ሕነ ሕነ። ሰለስ ሳምን። ዲበ ሳምን ሰለስ አምዕል ናይ መእቶት። እለን አምዕሎታት እለን እንስወንተን። ሰንበት ንኢሽ ወሰንበት ዐባይ ወከሚስ። እለን ናይ መእቶት ተን በለቱ። ለሸዐቢ ክም ለአምረን፣ ክም ናይ መእቶት ለአምረን። ተቢ ባዕናት በገስ ይኮን ወአካን በስ ሕና ለበርናምጅ ናይና ሚቱ። እንደ ቃዋትና ለመእቶት እለ ሳምን እለ ዲ አካን ፍላን ህሌቱ። እለ ባድሐ ሸቁልና ሄ ዲብ ሚቱ፣ ዲብ እለ አግቡይቱ፣ ወለ አግቡይ ሕና እንሸቄ ወውሒድ ለአከርብ። እሊቱ ለበርናምጅ ወንሕና ዲብ አምዕል ርኢካ ምን ገብእ መቅዳር 200 ነፈር ልትበገሶ ዲብ አምዕል። አደላ ዲብ እለ ትዋል ህሌኩም ወደ ክለ መጅሙዓት ተን። ሐተ ሳልስ መጅሙዓት ብል ቀደሜና ለሌት። ወዲብ ለአገበይ ናይ ሮረ ዲበ ነገበይ ማርየት ዲበ ለሀላ ግና አዳም ብዙሕ አዳም ትልብጉስ ሀላ። ክኒቱ ለበርናምጃት ክን መስል። ዮም 3 ወርሕ 10 2018 ጽብሕ ምድር ምን መዲነት ናቅፋ አስክ ለጀሀት ምውዳቅ ጸሓይ ለሀላ ሮረ ሐባብ አግወሕና። እሰልፍ እብ ሕሊል ፈለግ ሐቆሁ እብ ሕሊል ወግሬት ሄራርና አተላሌና። ለገበይ ለሬማ ክፋላ ምን ሕሊል ዲብ ሕሊል ሰበት ገብአት ሄኒ፣ ምስለ ቀደም ሑዳም ዔላት ዛልመት ለዐለት ዝላም እብ ፍንቱይ ለመሓዛት እኩይ ሰበት ጸንሔና፣ መኪነትና ገበይ እት ነአሰኔ እግላቱ ንሄርር ለዐልና። ዝርእዮ ለከ ለምሓድ ምን ናቅፋ እስክ ሮረ እብ ሸዐብ ቱ ለልሻቄ። እኑ በስ ለማዮም ይባጥር ወለሸቀል ይባጥር፣ ኩሉ ምስል ቱ ለገይስ ለሀለ። ለሸዐብ እሊ ሐብረ ለሐደ ይኮ ሸቀል በስ ቀፎ ዮም ፍላን የለ ንጃማዕ ልበሎ ሻቁ። ለምአቶት ዮም እስተምረት። እለ ያ ዓመት በደሕት እንቱ መጤነ ለውሒድ። ወዲእለ ምአቶት ሄኒ በደሕ እንደ እንሻቀ፣ እንደ እንሻቀ፣ እንደ እንሻቀ አነ ዛቼ ፈርጀ ዲእለ ሕሊል ስሊት አነ ደ ለበስኮ ምነ አርጀ ምን ማሬት እንደ ላባስና ከዲእለ ንሰለ ወደ እንሻቀ ለውሒድ ለአከሩ ወሕነ እንሻቀ ለምአቶት። አስክ ዳሕየት ሮረ ማሬት ለተአተንክብ ገበይ ክምሰል ቀረብነ ላኪን፣ ስካን ማሬት ምን ጽብሕ ምድር እንደ አስተብደው፣ እግለ እብ ውሒዝ ካርበት ለዐለት ገበይ እግል ለአስኑ ጸንሐውነ። ሕናመ ለትበገስነ እግሉ ዳይ ምስል እለ አካን እለ አስተብዴነሁ። ምን ሕሊል እንደ ትባልሐነ ሄኔ፣ እበ ሐቆ ሕርየት እበ ዳሪት ገቢል ማሬት ለትቀፈረት ገበይ ድማን ወድገለብ እት ንትለዋሌ አስክ ሮረ ማሬት ፈገርነ። ለመሓዳት ግኖሱ ጨቢብ ቱ። ወኩሉ ምን አድብር ለልትከረ እበን ሰበት ልትከረ እደ ልትርኢ ለከ ትለ ምን ለዐሌነት በንባልሱ ለዐኖ እበን እብ ዕንከ ኖስከ ሻሂድ ሌከ። ብድሕ ተርጀመት ለናየ ለላትሓደ ኢኮ። ካልእ ደሚ ትመስለከ። ገበይ ናይ መሓድና ዓይነት ናይ መሓዳት ግኖሰ ተክተልፍ። ብዛት እሊ መሓዳት ናይ ሮረ ርኤካሁ ምን ገብእ ኩሉ መሓዳት ናይ እበን ሰበት ገብአ ለውሒድ ምመቲ ለአድብር ኩለ ራፋዕ ወት መሓድ ከርያ። ለሸዐብ ምወዳ ህላ በረ ምን ጣቀቱ ለሸቂ ህላ ብአማን። በረ ምን ጣቀት፣ ምን ጣቀቱ ወለዐል ተለትሸቂ ህሌት። ላኪን ምወዴ እለ ገበይ እላ ልበን ሸቂ ህልን አስሉብ ሚቱ። ምና መዲነት ናይና እግል ኢንትፈሰል፣ መኑ ሕክምና ሐዴና ምን ገብእ፣ እስዓፍ ሐዴና ምን ገብእ፣ ብለ ገበይ መጣና። መዕናሃ ወሮት ዛይር ምን ሕኩመት እግል ልምጣና ቤለ ምን ገብእ፣ ብለ መጣና። እጅትማዕ ናይ እዳረት እግል ልግባእ እግልና ቤለ ምን ገብእ፣ ብሊ መጣና። ምን ዞባ እግል ልምጦ ቤለ ምን ገብእ፣ ብሊ መጣና። ብለ ገበይ ሰበት መጣና፣ ንጀበር ህለ፣ ሸዐብ ልጀበር ህለ እንቲኮ፣ በረ ምን ጣቀቱ ለሸቂ ህለ፣ ክንዲ ትርጅማነ ለመሰለት ህለ። ሸዐብ ማሬት ምነ እሳምን ለሀለያ ሰብዓ ምዕል ለአርበዕ እት ዳይኖሱ ወለሰለስ ሄኒ እት ናይ ሕበር ኬዋ ልትፈረር እተን ሰበት ገብአያ፣ ለአኬት ገበይ እግል ለአስኑ ማይ ወትርበት እግል ልሕፈዞ ለወድው ጅህድ እብ ቀለቀሎ ለልትረአ ክምሰል ኢኮን ሄኒ ርኤና። ቀደም እላ ካንጎርና ለመክተብ ናይና ለህለ ዲባ መቅዳር 17 ኪሎ ሜትር ገብእ። ለማይ ኩሉ ዲብ ኩሉ እርድ እንደሰአና እላ ካንጎርካ ዲባ እንደ ለሓፍሮ ምና ማይ ለህሞጣ ዐለ ወለ ጎርና ካደል ህልነት እላ ካንጎርና መዓደይ ትትባል። ምና ማይ ለህሞጣ ዐለ ዲብ ማሬት 17 ኪሎ ሜትር እንደ ገይሶ ማይ ለህሞጣ ዐለ። አደ ለማንጠቃት እብሊ ሽቁል እሊ፣ እብሊ ሽቁል ናይ መእቶት ወገለ ሽውየ ሹቀዳ ቆዳ መቃብል ዐመል ለተህየበየና ዲበ ሰነዋት ለሐልፈ ምን 2012 እንደ አንባትካ ለተህየባና ለዐለ እቡ ለመንጠቃት ብዛት እለ መንጠቀት ናይ ንሕነ ማሬት ንትበል እለ ማሬት መቅዳር 15 ዲገት ዋድያም ህሌነ እተ መንጠቀት ዲብ ኩለ። እለ 15 ዲገት እለ ምትወዴ ለሸዐብ እበ 15 ርክን ዲብ አሒድ ይመጢ። እሊ ሸዐብ እሊ ምን እሊ ሰቴ ወእሊ ሸዐብ እሊ ምን እሊ ሰቴ። ምነ ገበይ ለእኪት እግል ንትባላሕ ወቅት ምንማ ነስአ ምን ኢና፣ ሐተ ዶል ምን ረአስ መኪነት ዲብ ንትከሬ ወምስላ ሸዐብ ገበይና ዲብ ነአሰኔ፣ ድማን ወድገለብ እግላ እብ ተሰስ ለገረመ አድብር እት ነዓፌ ወእብ ግርመቱ እት ንትለወቅ ቱ እብ ብሼሽና ዲብ ሕግስ ደብር ማሬት ለትጸጋዕና። እግላ ልሰዕ እብ ውሒዝ ሹሩፍት ለዐለት ዲብ መወቀል 2200 ምትር ምን ጠፍሐት በሐር ለህሌት ገበይ እንደ ጸበጥና ሄኔ፣ አስክ ሮረ ማሬት ክምሰል ፈገርና፣ እግላ እት ገበይ ሳድፈና ለዐለ ከርከላሕ ወበቲክ ሰእየት ለተአትረስዕ ቴለል ከበተተና። ማሬት ምና እት ሙዴርየት ናቅፋ ለህለያ እዳራት እት ገብእ፣ ሐተ ምና አርበዕ እዳራት ደዋይሕ ሮረ ሐባብ ታ። እብ ምውዳቅ ጸሓይ ምስል አቅሊም ጋሽ ባርካ፣ እብ ቅብለት ምስል ሙዴርየት አዶብሓ፣ እብ ምፍጋር ጸሓይ ምስል መዲነት ናቅፋ ወእብ ግብለት ምስል ዳሕየት ሮረ በቅላ ለትትሓደድ እት ሐርስ ወርዕዮ ለልትናበር ዝያድ 1000 ቤት ለሸምል ሐድ 4000 ትንፋስ ለነብር እታ፣ እግል ሮራ ቀይሕ እት ማሼለት፣ በለስ ወወግሬት ለትከምክም ዳሕየት ታ። ምስለ ብሩድ ሸማል አውለት እግላ እት ሰኔት ሓለት ለሀላ ሰሩ እት ሸዌት ለቀርበ ወሰሩመ ለትሸገራ ግራህ፣ ምስል ለትፈናተ ዐጩይ ነረድ ወወግሬ ለትገልበበ ጋድሞታት ወከረቢት እት ነአቀምት ለዐላ ሐርያይ ሄራርና ለአታ ነፍስ ትፈትዩ ወሰእየት ለወሰክ ዐላ። እት ሮረ ሐባብ እብ ዓመት ክምሰልሁመ እት ዳሕየት ማሬት ለነብሮ ስካን መብዝሒ ወቅት እት ሰኔት ሸማል ብሩድ ሰበት ለአዳውሮ፣ አብያቶምማ ምስላ ሸማል ለገይስ አንሑስ እቡ ብኑይ ቱ። እሊ ህዬ ምና እት ሙዴርየት ናቅፋ ለህለው ብዕዳም ስካን ፍንቱይ ወድዩ። አወል አሳስ ለእርድ ልትሐረስ እንዳለ ለአንሑስ ልሙድ ይዐለ። እም ልትነፈዕ ዐለው ዳሰ ልትበል መዕና ለጨይ ኩለ ጨይ ብዱሕ ሰበት ዐላ፣ ጨይ ብዱሕ ለአከርቦ ወዳሰ ወዱ እሊ ዳሰ እሊ እግል እክሎም ለአክቦ ዲቡ እግል ልእተው እተ ቤቶም ገሌ ለጠሪቀ ለዐለት በዲር ህላተ። አደ ለና አንሑስ ክልኤ ፋኢደት ረክበው ዲበ። ሐተ ፋኢደት ለአንሑስ ለንሕስ ዎሮ ለዳሰ ሐምስ ንሕስ ለወዴ፣ ለአወዴ እግልከ። ወበ ካልእ ፋኢደት ለአንሑስ መዕናሃ ንዋዮም ልግባእ፣ ቤት ናይ ንዋዮም ወቤት አርወሐቶም እሊ ክም አንሑስ ሰበት ቱ፣ ለኩሎም አደሊ ዶረ ትርኢ ሌከ ለእቡ ናፍዖ ወለእቡ ሰክኖ በህለት ቱ ለአንሑስ ቱ። አንሑስ በዲር ከይፍየት ሐተ በዲር ደህርቶር ትበህል እበ ሸቁ ዐለው በዲር። ክመነ ከይፍየት ናይ ዳሰ እንደ ወድዉ ደህርቶር ትበህል እበ ሸቁ ዐለው። ወአደ ክም እለ ከይፍየት ለማለት ትርእዋ ዐልኩም እለ ቀየርዉ፣ ውለ ዐደለ መዕናሃ ለቤት ለናዮም ሸክል መረባዕ በደል ገብእ ሸክል አንሑስ፣ እለ አንሑስ እቡ ለሸቁ ህቱቱ። ወበ መሰለት ሚ ተ መስለከ አክተር ሓጀ ልበ ለአትምደቱ ሐተ እግለ ቀለት ናይ ዕጨይ ወካሊ ከባሰ ሰበቱ ቅሩር ሰበቱ ልብርድ ለትርእዩ ለህሌከ እሊ አንሑስ ሰበት ለአፈግሮ ምኑ እግል ሐፋናትመ ከማን ህቱተ አውለ ሰበት ጋባት ለሕሩይ ክኒ ትልመስል። ዮም ዓመት ሮረ ማሬት ብለትፈናተ አዝርእት እንደ ገረመት ወትገልበበት ትከበተተና። ሽዒር፣ ሽንራይ፣ ማሼላ፣ ዓተር፣ ዓይኒ ዓተር፣ ፉል፣ እንጣጥዕ ወለመስሉ እንደ ትዘርአ ጋድሞታታ ወአድብሩ ኩሉ እብ እክል ወዕጨይ ግልቡብ ሃላ። እለ ብክሱስ ናይ እለ ክረት ወአሸርዓት ርኢኩም፣ ገለ ክረት ወአሸርዓት ሐቴ ዲብ እለ ናይ ክድመት ማይ ቱ። ገለ ዲገት ገለ ኢትትመላእ፣ ገለ ክደም እግለ ለቀድር፣ ክምሰለ ልቤለከ ኩሉ ጃሂዝ አላ ወሸቆይ ቱ። እግለ ካሊእ እግል ናይ ዕጨይ ቱ። ዕጨይ ለአማክን እለ ክረት ወአሸርዓት ሀለ ዲቡ ኩሉ እደ ለወደግ እግል ትድነኖ ሐዴ ከም ገለ ክልኤ ለካሸን ናይ ወደግ ኩለን እብ ዕጨይ ድሕድ ዑድያት ትርእየን። እሊ ፈድል ናይ ሚ ቱ? ፈድል ናይ እሊ ላይለ ክረት ለሀላ ዲቡ ቱ። እበ ሳልስ እንክር ህዬ ናይ ደራዓት። ናይ ደራዓት ዳኢመን ርኢካ ምን ገለ ደራዓት ተ ወቀት ለዐላ፣ በዲር ለዐላ ወቀት ለሐርሶ ሌጠ እንቲኮን ለድራሰት ይዐለት። አደ ላኪን ሚ ሌጠ ለክረት ወሸርዓት ሰበት እተ ደራዓት ገብአ እለ፣ እሊመ መንፈዐተ ዐባይ ተ ዲብ ደራዓት ወገብአ እለ በለቱ ወጃሂዝ ቱ እሊመ ክንመስል። ብካስ እግለን ራህያታት እለን እንደ ደራስካ ተሰምጠን ለሀላ ግራህ ነኣይሽ ነኣይሽ ኮን ወዴካ ዲብ ጀራዲን ቀይረን። ለአኑ ለማይ አደ ንርእዩ ለህሌና ምን ሴቶ ሐልፋ። ሕና ብዲን ሐስብ ለዐልና እግል ሴቶ ሬጣ ቱ ለዐላ በራምጅ። አደ በራምጅና ምን ሴቶ እንደ ሐልፋ ኮን ወዴካ ዲብ አልምዖት ናይ ጀራዲን አው ህኔ ዲብ በራምጅ ናይ ጀራዲን ኮት ቀይር ተላ በራምጅ ህሌት። ሀደ ሐተ ምኑ በራምጅ ህሌት፣ ወላ እብ ንኡስ ዞባ ምስል አመሓዳሪክ ወላ ምስል አመሓደርቲ ክም በራምጅ ጻብጣማ ህሌና። እሊ ናይ ከበሳዊ ፍሬታት ክምሰል ቡን ለመሰለ መምክን ክም ቡን ትል ዛላታት ነሸጋፍካ ወትሬትስ ነወዴካ ወተንአሽ ለህላ ግራህ ስምጣ፣ ከትሬ ስምጣ ራህያ ለህላ ዲቡ እብ ቀደራትካ ክም ቡን ለመስል ኦ ትፋሕ ለመስል ኦ ክምሰል ተጅሪባት ለጋብአት ለዐላ ሰበት ናጅሓያ እግል እለን ከሆነ ወዴና ንጣውረን ክም ሐንተ በራምጅ ጻብጣም ህሌና። ካልእ ከማን ክል ሐምሌታት ለከስስ፣ ምስል ሕኩመት ገሌ በራምጃት ናይ ሞቶራት ነኣይሽ ክምሰል ሞቶር ለሸግባ፣ ክምሰል ፉድ ፓምፕ ልበሀላ ወሶላር ወገሌ ነኣይሽ ለያ። ያኒ ግን ንኢሽ ሓጀት እግል ቤት ለገብእ ጀራዲን ንኢሸት ምን ርብዕ ሄክታር ወተሐት ለገብአ፣ እተ ስምጠ ራህያታት ለህለ እግሎም ክምሰሉ ለመስል፣ እሎመ ህናይት ምን እሊ በራምጅ እሊ እግል አስተፊዶ፣ ክም ሐተ በራምጅ ጻብጣም ህሌና፣ ወትለ 2019 ጠዋላ እንሻላ ነበገሳ እንገብእ። ስካን ማርየት ሄኒ ቀይም ሰኒ እግል ልግባእ እግሎም፣ እብ ሰእየት ታመት ዲብ ግርሆም እንደ ትሸፈለው፣ እክል ዲብ በትኮ ሰዓር ዲብ ጨንግዖ እብ ገጽ ፋርሕ እት መስኢት ሰኔት ጸንሐውና። ቀደም እለ ለሸቀወ ወራታት አክረት ወአሸርዓት ሄኒ፣ ምስለ ከረም እት እተይ አካሎም ዶር ክምሰል ወዳ ልትሃገው። እለ አካል ፍዕለን እተ ወቀት ለቀዲም ለዐላ፣ ለወቀት ለቀዲም ክምሰለ ለመድ ለዐላ ክልኤ ክልተን ለልትዘረአ ዐለ ዲብ እለ ሽዒር ወሽንራይ፣ እሊ ሮራ ሐባብ ዓም ሽዒር ወሽንራይ ቱ ልትዘረአ ለዐላ እተ ወቀት ለቀዳም። እተ አደ ሀለ ላኪን ምስል እሊ ፈሀም ለጀዲድ ለአደ ማጠ አላ ለአካል ባድሐ። አወል ሐቴ ምን ህሌት ፉል። እሊ ፉል በደል ገርሀት ናይከ መዕናሃ እንደ ደርአካሃ ሽዋል ናይ ሽዒር ወክልኤ ሽዋል ናይ ሽዒር ተመጥ እግልካ፣ ክልኤ ሽዋል ናይ ፉል አምጠት እግልከ ምን ገብእ ለቁመት ግሩሽ ሰበት ለአቴ፣ እሊ እብ ድራሰት እብ ተጃርብ ለአታቱ ወዲብ እለ መንጠቀት ርኢካ ምን ገብእ እዴ መዕናሃ ያኒ 80% አው 40% ፉል ሀላ። 40% ባጥሕ ሀለ። ፉል ዳት ኩል አርድ ፉል ደርኡ ሀለው። ሐቴ እሊቱ ካልአይት መዕናሃ ዓይን ዐተር፣ እንጣጤ፣ ስንፋእ፣ እሊ ክምሰል እሊ ኩሉ አደ ለተአተ ሰበት ገብአ፣ እሊ ሀላ ዲቡ በለቱ። ካሊእ እሊ ናይ ከድረዋት ከማን ክምሰል በጣጢስ ወአልሙም ዲብለ ድራዓት ብዙሕ ሀላ ለበቅል። እሊ አደ ኩሉ ድራሰት ለአታቱ። ወላ ሸዐብ ከማን ለፋኢደት ናዩ ሰበት አመራ አክተር በደርላ እክል እሊ ናይ ሽዒር ወሽንራይ ልደሮ አክተር እሊ ደሮ ህለው ለፈዋኢድ ክኒት። ወላ ታመ እተይ ርኤና ምን ገብእ ለገርሀት አደ ክልኤ ሽዋል ምን ሽዒር ተአፈግር፣ ሰለስ ሽዋል ምን ፉል ተአፈግር። እተይ ና ፉል ሰበት በዴሕ፣ ወካልእ ገበይ ሄኒ ዲበ ሱግ ህቱ አውለ ሰበቱ፣ እሊ ምስለ ተጃርብ ለጀዲድ ለአታቱ ወለአዳም እቡ ለትነፈዐላ ወሰኒ ገይሰ ለተ ለመንጠቀትና በለቱ። እዳረት ዳሕየት ማሬት ምን ነፋይሕ ረወሪት ሮረ ሐባብ እት ገብእ፣ ምን ምግብ እዳረት ማሬት አስክ ከረ በለስ ወሮራ ቀይሕ 4 ሳዖታት ሄራር ለአትሐዜከ። ሮረ ቀይሕ አስክ ከረ ሐስታ ወአዶብሓ ለለአደንን አካናት እት ገብእ፣ ዲቡ ለነብር ሸዐብ ለበዝሐት መናበረቱ እት ርዕዮ ለአተንከበት ተ። ማሬት ቀደም ገሌ ሰኖታት እብ ኢረኪብ ማይ ትትጀረስ ምንመ ዐለት፣ እብ ፈድል ጅህድ ወበዳሪት ስካነ ላኪን፣ ምነ ህንጡጥል እተ ለዐለ ሕዲና ማይ እንደ ትባልሐት፣ ዮም ነኣይሽ ወዐበየ አሽራም ወራህያታት እብ ኬዋ እንደ ትሸቀ እተ፣ እብ ተማሙ ለአስክ ሬም ጀልሕ ለዐለ መጀራብብ ወመዓቅቅ እንደ ትከረዐ፣ ምድር ማሬት ዲብ ነቅዕ ብዱል ጸንሔና። እብ ፈድል እሊ፣ እት ሕፍዘት ማይ ወትርበት ለገብአ ጸገም ገቢል ማሬት፣ እሊት ዮም ገቢል ማሬት ንዋዩ ረይም እንደ ኢልትሸቤ፣ ምን ከርስ ምድሩ ምና ዘረ ለሀለ ማይ ሰቴ፣ ወእግላ እብ ዕጨይ ለትገልበበት ትርበቱ ሄኒ ርዩሕ ወብሱጥ ዲብ እንቱ እባ ወደዩ ጅህድ ወጸገም ልትሐበን ሀላ። ማሬት ምና ማይ መሻክል ለዐላ እግላን፣ ምነ ማይ ሕሩማት ለዐላያ መናጥቅ ተ። ብልኻስ ማሬት ወባቅላ እለን ክልኤ ወአግራዕ እለን ሰለስ ምሕዳር ደዋይሕ ለዐላያ ግና። እተ ፍንቱይ እትለና ማሬት ርኤና ምን ገብእ፣ ለዐለ እግሎም መሻክል፣ እብለ ጠሪቀት ናይ ማይ፣ ማይ እንደ ሐፈዝከ እግል ወቅቱ ኮ ትትነፈዕ። ቀደም እለ ለፈናታ አሽቃራት ናይ ራህያታት ናይ ምርግ ገብእ ዐለ። ለይ ላኪን እግል ወቅት ለለገይስ ኢኮኒ፣ እግል 3 ሸህር በዝሐ ምን ገብእ አው እግል ሸህሬን ለአጸንሕ ቱ ለዐለ። ምኑ ሐር ላኪን እትሊ ናይ ኮንክሪት አው እትሊ ናይላ ስሚንቶ ዲብ አማክን እንደ ሐሬከ፣ እግል ወቅቱ በቅድረቶም ልሸጌ፣ አስክ በርናምጅ ናይ ሕኩመት ዐቢሁ መጽኦም፣ እግል ወቅቱ ለለአጸንሖም እንደ ሐፈዝና፣ እትሊታት አሰብዴና፣ ወፍዕለን እግለ አሰብዴናህን ኩለን ሄናይት ዕዉታት ገብአያ። ለገቢል እብ ናይ ኖሱ በዳሪት ወእብ ሰዳይት ሕኩመት ዲብ ሕፍዘት ማይ ወትርበት እንደ ትፈረራ፣ ለግምሽ ዲብ ኢመዓሉ ልውዕል ለዐለ ማይ ዲብ መስለሐቱ ክምሰል ልውዕል ወደዩ። እብሊ ህዬ ለትፈናተ ራህያታት ወአሽራም እንደ በና፣ ዮም ማሬት ዲብላ ግስቀት አካን እብ ማይ ለትረገሐ አሽራም ወመራታት ትረአ እታ። እለ ዲገት እላ አርበዕ ወደግቶም፣ ሰለስ ወደግቶም ለልአቱ እተ። እብላ ካብ በዓላ እሊ ወደግ እሊ ዲባ ለዓሉ ዲገት ሐቴ ህሌት፣ ወእብላ እሊ ወደግ እሊ ማይ እግል ልትበህል እተ ዲባ፣ ወእብላ እሊ ናስር ልትበህል እተ ዲባ፣ ምግብ ናየን እላ ካነት እላ ሐሬና፣ እላ ካን ሐሬ እንደ ህሌና ህይኒ መዓለት፣ እላ ካነት እላ፣ እለ አርድ ክመ ትርእዉ ህሌኩም እሊ ተነክል ኢበኑ ሑት ቱ። ለኢበን ምን አየ መጢ፣ ምን ሌህ ደብር እንደ ልሰርሰር እለ አዳም ለኢበን ለህ መጢ። አደ ለናይ ኢበን አምጣካ ምን ገብእ ሄኒ ዲብ እሊ ሮራ ሖጣ ረምለት ለሸቅቡ፣ ሖጣ እስምንቲ ለሸቅቡ ይሀላ። አደሚ ገብእ ለሖጣ እሊ። እግል እለ ነአትበግስ፣ እሰልፍ ነአትበግሳ እንደ ህሌና ምን ናቅፋ መኪነት መዕናሃ እብ 10,000 ወእብ 10,000 ወ11,000 እንደ አጃርካ ዲብ እላ ገላብ ናይ ሖጣ ትከሬ። እብሊ ቱ እሰልፍ ለአንበትና። ሐኮ አደሚ እንወዴ። እለ ግሩሽ ሰበት እሉ ለሸዐብ እሊ ወለ አቅዳራ ሰበት ኢቀድር ምን ጣቃቱ በረ ሰበት ታ፣ ሐኮ ሚ ወዴ አዱግ ወእንሳ እንደ ወዴካ ወግሬት ለማሱረት ላርኤካ ዲባ ምነ ግዶረ ለሐወጥ ምኑ ቱ ለፈግር። ወእብላ ምን እት ማሼለት ቱ ለፈግር። ሐኮ ክሉ እሊ ለሸዐብ ሚ ወዴ እተ አዕመል ለሐተ ገይስ ከለሐወጥ ለመጢ። ወእተ ካልዕ ለአዕመል ህኒ ለሐወጥ ለሽቆይ ለሀላ መዕናሃ እቡ ቱ ለነአንብት ለበርናምጅ ክእኒ መስል ዐለ። ቀደም እሊ ረሀያታት መሻክሉ መረ ሰዕበት ዐለ መሰልነ። ለመን እብለ ሕግረት እንወርድ እብ እንሳ፣ እብለ ንሼበ ረይም፣ እብለ እሊ መሓድ መጥሐነ ሕሸሽ፣ ሳዕ 6 ቀናዕነ ምንጌ ምን እለ፣ የምክን እስክ ሰዓት 12 ምነ እት ምሴ ክመ ክምሰሌሀ ሰዓት 6 ለነአቀብል ብዶሕ ስዑባት ዐለ። እበ ወደው ጅሁድ ናይ አማሕደርቲሆም ወናይ ሸዕቦም ሐቴ እንደ ገብአው፣ እላ ለደረስናሀን እግሎም መናጥቅ ኩለን አሰብደወን። ወከምሰለ ትርእወን ህሌኩም ዮም ምን ማይ ናይ ሴቶ አርሀው፣ ምን ማይ ናይ ጽሚእ አርሀው በህለቱ። ማይ ሴቶ አድመነው። ከሐቴ ዶር ናይ ሸዐብ ቱ ዐቢሁ፣ ዶራ አመሓደርቲ፣ ክምሰልሁመ ህናይት ዶር ናይላ ጠቢዐት ናይ እርድ ከማን ሰደዮም። ለአነ ዶር ናይ ጠቢዐት ኖሰ ናይ እርድ ክምሰል ህተ ተሐዝያ እንደ ወዴከ፣ እበ ህተ ተሐዝያ ሸገፍ ከምከ ክሉ ወቅት ተተዐወት። ሚ ተ ምን ወዴኮ ትለ ጠቢዐት እለ አው ትለ አካን እለ ምን ወዴኮ ትለ ተዐወት ነቤልከ እንደ ደረስከ ሐቆ ወዴከ፣ እት አክር ተዐወት ትባጽሕ። ነቲገት ዳተ እንደ ይተአነብት፣ እለ ናይላ ካርዖት ናይላ አወድግ ህቱ ገብአ። እለ አወድግ እለ ደል ትርእዩ ለኩም፣ እለ ወደግ እሊ መዕናሃ አስክ ለዲጋት ላንባጥሕ ሰዓት እግል ንጊስቱ። እብለ እሊ ወደግ እሊ ህናይ ማይ እግል ግስና ምን ገብእ 3 ሰዓት ልትገይስ ዲቡ አርድ ሀላ። 3 ሰዓ። እሊ 3 ሰዓ ለትገይስ ዲቡ እሰልፍ ለዲጋት እንደ ኢንሸቀ እግሉ አዳሌነ። እግልሚ እግለ ዲጋትና ዘማነት እግል ትርከብ። ሐክዋ እብለ ወደግ ዎሮት ሀለ ለዲበ ለዓሉ ኢንሸቀ ለዐና፣ እሊ ወደግ እሊ ከማን ራብዓይ ወደግቱ። እሊ ኩሉ እለ አወድግ እሊ ጃሂዝ ገብአ። ሐኮለ አወድግ አጅሃድና አደምገት ዲብላ ናይ ዲገት አንባትና። እለ ዲገት እላ ሸቄት ወኩሉ ለስዑባት ለእቡ ሸቄናሃ እሊ መስል። ላኪን አዴ ምጋብአና ክመ ትርእዋ ህሌኩም ማሻአላህ ለሓለት ናይ ማይ እላ ስዑበት ናይ ማይ ለዐለት እግልና ክብላ ክምሰለ ትበህለኩም ዐለ ብላ ሕሽሕሽ ልእንወርድ ዐና ወግሬት እንወርድ ለዐና ወብላ ጎጋ ልበህል ሀላ ብላ ጣድፍ እግሉ እንወርድ ለዐና እስክ ሚ ትመስለኩም? አንስ እብ ጀለካናት ናየን ለዋጥቃያ ከለጃርሐያ ወለሞተ አዳም ኩሉ ሀላ። እግል ሚ ቱ እግሉብ ዲብ እንደ ልትከሬ እግል ማይ ልርከብ። ወእሊ ዲበ ከልፍየት ለናይከ እክል እቱ ልትገይስ ህሌከ። እሊ መሻክል እሊ ሰበት ዐለ ግና ንሕና እሊ መሻክል እሊ እብሊ ጅሁድ ለዐለ ለሸዐብ እምአቶት ወሕኩመት ለሳዐደተናተና እስመንቲ ወቀደመ ቃብል ዐመል ለዐለ እቡ ለመሻክል እሊ ፈገርነ ምኑ። እግል እሊ ረህያታት እሊ እግል ሽቅየት እብ ጀህት ሕኩመት ናይ እስመንቲ ሰዳየት ክምሰል ገብአት፣ ወእብሊ ሰሩ አሽራም እብ አስመንቲ እንደ ትሸቃ ደማን ለቡ ማይ ኪኡሉል ክምሰል ሀላ ምን ቅሩብ ርኤናሁ። እብ ፈድል እሊ ጸገም ሸዐብ ወሕኩመት ህዬ፣ ለጀላል ወግርመት ምድር ማርየት ላቱ ዕጨይ ወሰዓር ክምሰልሁመ ሐይዋናት ከደን ዲብ ዘይድ ክምሰል ጌሳ ልትአመር። ዐደና ከትሪታት ርኤና ምን ገብእ፣ አስክ 14፣ አስክ 18 ለገብእ አልፍ ኪሎ ሜትር፣ ሜትር መረበዕ ሸገባ፣ ናይ ማሬት ሬጣ። ናይ ኪሎ ሜተራት ርኤና ምን ገብእ፣ አስክ 21 ኪሎ ሜትር ለገብእ ናይ ዛላ ሸገባ፣ ብስፋ ዓማ በልሀቶተ ሐልፋ ዘመን። አደሊ ለሸቀባ ሽቁል ላኪን ሸገባ እንደ ቤልና ለሐተርፉ ይኮነ። እስክ አደ ከማን ካልኣይት ንሸጉብ ሌነ። ዳመልአት እስክ አደ ትወሰቅ ወስውክ ለው። ወዛላ ማ ሄነ ለቀበረት ባ ትወሰቅ ገይስ። እግልሚ ሐዳካውን ገብእ ግለ እኩብ ለሀላ ማ ሰበት ገይስ። ከጅህዶም ለዓላ አዴማ ሄነ ክም ለአተላልዎ ምስሎም ተይ መናሰባት ንፋሀም ዲብ ህሌና። ላኪን ትላዕቂማ ወትርፈት ምና ደዋይሐታትና ለዐቤት ተረት ለተልሀያ ክምሰልታ ህዬ ክትትአመር ወጅበ። ናይ ማይ ዘማነት ካፍየት ህሌት እግልና። ምሽክለት ናይ ማይ ልትበህል አላብና። እግልሚ እለን ዲጋታት እለን እለ እርድ እሊ ሮረ ክፎቱ። ዳይመን ማይ ዲብ ግራብ ካር ህሌከ ምንጋ እምበል እንተ ትነስአ ምኑ ሓጀት ይትነቅስ ምኑ። ከምሰሌሃ ቱ ለማይ ሮረ። አደለን ዘማነት ካፍየት በን። አደለ ዲገት እለ ደዓም ዲብ ሸህር 9 ሐኩ ድላም ይመጣተ ደዓም። ናይ ዮም ዓመት ድነ ደልም ዐና። ደዓም ድላም ይመጣተ። ድላም ሰበት ይመጣተ ምን 9 አስክ ሸህሪ 4 ኩሉ ለናቅሰት ምና አካን አለቡ። መኑ እለ ዲገ ልትርእያ ሌካ ለናቅሰት ለመጋስ ምስለ ናለ መንዳቅ ለናያ ምስሉት ለእንቀይሰ ህነ። ምስለ ናያ መንዳቅ ለናያ ዲብ እለ መዕናሃ ሽሁር ኩለ ለትብለ ልእብለ ህሌኮ መዕናሃ 10 ሸህር ለትገብእ ዲባ 70 ሰንቲ ትገብእ መልዓል ምና ብና ላትናቅስ በስ። ዕጨይ ፍዕለን ክምሰለ ትበህል ዕጨይ እተ ወቀለ ቀዳም ባዳ ዐለ፣ አደ ዕጨይ ኩሉ ነሽአት እለ ሕፍደት ማይ ወትርበት እግለና ዕጨይ መረ ነፍዐቱ። ወለ ናይላ እለ ናይ ከትሪታት፣ ዳላታት፣ እለ ናይላ ካርዖት አወድግ ልበል ሀላ፣ ወለ ናይላ ሕፍደተ ማይ ለናዲጋታት፣ እግል ዕጨይ ዳቱ ፋኢደት ዐባይ አተ ምን አደ ለዕጨይ ለናይለ ማይ ርኢኩማ ምን ገብእ ዕጨይ ማይ ይሀለ ምን ገብእ ዕጨይ ይሀለ በለቱ። ወለዕጨይ ይሃላ ምን ገብእ ብልዓክስ ከማን ማይ ይሃላ። አሻን ክደ ክለን ክለን ምስል ጋይሳ ለዕጨይ ተማም ሀላ በልት ልውቀት እሊ። ዮም ዲብ ማሬት መሕገዝ ማይ ሲቶ ይሃላኒ። ለማይ ክእሉል ሀለ ከዛናት ሄኒ ሓጋይ ወከረም እንዴ ይነጽፍ ለሓገ ወለከርም ሀላ። ዕጨይ ፍዕለን ክመ ትርእዉ ህሌኩም ኖስኩም እሊ ነረድ ሀላ፣ ሻሞት ሀላ፣ ወግረ ሀላ፣ ዐጋም ሀላ፣ እርግተ ሀላ፣ እሊ ዕጨይ እሊ ለመስል ቱ፣ ተሰስ ሀላ፣ ብድሐ ከማን፣ እሊ መጢጦ ብልበህል እሊ ቀጫብ ዕጨይ ነኣይሽ ትርእዩ ለህሌከቱ ሀላ፣ ዕጨይ ጨዓ ሀላ፣ ካልእ ድሚ ተመስለ ቀለንቃል ሀላ፣ ለዕጨይ ዳቱ እትሊ ወቀት እሊ ምስለ ናይለ እሊ ካርሮ ዲብ እድብር ለገብእ ሀላ፣ ምስለ ቃባት ለገብእ ሀላ፣ ምስል ኩሉ ለዕጨይ ዳቱ ዲብ ዐድ ንዳል ባዲ ለዐለ ዕጨይ አደ ጀዲድ ነብት ሀለ በለቱ፣ ወዕጨይ እሊ ለመስል ሀለ ዲቡ በለቱ ለመንጠቀት። ጠብዓን ክመ እለ ትርእዉ ህሌኩም አደ ምነ ምዕል እሊ ረሀያታት ገብአ፣ ዲብ እሊ ደዋይሕ ናየ ረሀያታት ለህሌት ዕጨይ ዮም አለእኑ ከዱረት እንጋነ ህሌነ። ናፍዐ ምስሉ ለዕጨይ። ለእኑ ለማይ ኩሉ ለምዑነት ሰዕረት ትግበእ፣ ዕጨት ትግበእ፣ ኩለ ለማይ ቱ ልቡ እቡ ተሐዬ። ሰበት እሊ ክም እሊ አደ እንርእዩ ህሌነ፣ ለማይ ለዕጨይ ነፍዐዩ እንብሎ። እምበል እሊ ማሬት ለትትአመር እቡ ለትፈናታ ርዝቅ ዕጨይ ቱ። ነረድ፣ ወግሬ፣ እርግቴ፣ ዐጋም፣ ሻሞት፣ ቅሎሺም፣ ሕገም ክምሰልሁመ ዲብ መዳንን ለበቅል ተለስ፣ ቅልንቃል፣ አውሔ፣ ለሸም፣ ጸሓት፣ ጸሮት ወለመስል ጅንስ ዕጨይ ምነ ማሬት ለትትአመር እቡ አርዛቅ ቱ። እሊ ዕጨይ እሊ ሄኒ እብ ፈድል መርዒት ወከባካብ ገቢል ማሬት እት ሰኔት ሓለት ሀላ። ከደት እሊ ናይ ሮረ ሐባብ ካስ ዲብለ ማሬት ወባቅላ ርኤና ምን ገብእ፣ ደሐን ለገብአት መፍሁም ናይ ዕጨይ ሰበት ቦም፣ ክምሰል እንርኢ ህሌና ዕጨይ ናይ ጠቢዐት ምነ ኢትረከብ ዕጨይ፣ ወለ አንገራደ ልንብሉ፣ አው በዳለ ልንብሉ ዕጨይ፣ እትለን ክልኤ መንጠቀት ልትረከብ እብል ካስ ዲብል ማሬት ወባቅላ። ሐረስቶት ሄነ ከማን፣ እትሊ ከማን ወሄነ ሸዐብ ዶሩ ዐቢ ቱ በህለቱ። ህቱ ሰበት አቅበዩ ትጸንሐ እንዴ ኢኮ፣ አቅበዩ ናይ ሕኩመት እሊ ኢኮኒኒ። አደ ምነ ጠቢዐት ለሰኔት ሚ ተ ትርኤ፣ ደዋሑ ለሀላ ወረ መዋጥን ዲብ ገርሀቱ ለሀላ አው ደዋሑ ለሀላ፣ ክምሰል ናዩ ለአዕተብሩ። ያኒ ራቅቡ፣ ብዕድ ምን አዳም ብዕድ ለራቅቡ፣ ምኑ ምርሑ ከማን፣ እግል ይቅረብ ለጨይል እንዴ ቤላ፣ ለጠያሳ ዋጅብ ትልናፈዕ ምኑ። ለእብ ሐገሌብ ማይ ዲብ በዴ ወሰርት ገይስ ለዐለ ዕጨይመ፣ ፈድል እሊ ለገብአ ናይ ሐፊዝ ማይ ወትርበት ዕጨይ እንደ ገምላ ዲብ ሓለት ሰኔት ሀላ። ዮም ጋድሞታት ወከረቢት ማሬት ምን ጀፈር እት ጀፈር እብ ጋምል ዕጨይ እንደ ትገልበበ ስድ ትርእዩ፣ ዶር ሸዐብ ዲብ ሕፍዘት ማይ ወትርበት አክለይ ዐቢ ክምሰልቱ ሸክ ኢትወዴኒ። ማይ ቱ አሀመ ሓጀት፣ ማይ ርሕ ቱ። ማይ ሐቆ ጸባጥከ ለአሀመ ነቅጠት ህታተ። ምኑ ሐር ማይ ወሐወጸ ሐቆ ብእከ እግል ዝራዐት፣ እግል ንዋይ ንግባእ ወላ እግል ፈዋኪህ ንበሉ፣ እግል ከደረዋት ንበሉ፣ እግል ፈናተ አካል ንበሉ፣ እግል ኩሉ አሀመ እለን ክልኤ ነቅጠት ተን። ሐቴ ሐወጸት ትርበት ተ ወካልኣይት ማይ ተ። ትርበት ህሌት እግሎም ማይ ከማን ጻብጣም ህለው። ማይ ሄኒ ምን ሕልቅሞም እንደ ሐልፈ ወደ ዲብ ካልእ ለለባጽሖም አው ገድሎ ዲብ በራምጅ ናይ ዐማር አው በራምጅ ናይ ልምዓት አው በራምጅ ናይ ተሽጂር ወናይ እሊ ዲብ ለባጽሖም ማይ ጻብጣም ህለው። ማዮም ምኑ ሐልፍ በህለቼ ቱ። በዲር ለዐለ ማይ መሻክል ቱ ለዐለ። አዜ ጠብዓን አርበዕ ሐምስ ስስ ክምሰል እለን ዲጋታት እለን ምልአት ህለያ። አዜ አነ ክም በራምጅ ወላ ሕና ንትሃገ ዲብ ክም በራምጅ ጻብጣም ህሌና፣ ወላ እግሎም ለቀይሮም ልምብል በራምጃት ብዙሕ ጻብጣም ህሌና። ሐቴ እግል እለን ማይ እለን ኮን ወዴከ አዜ ዲብ ዝርዓት ተስተፊድ ምነን። እግል መሰል ጀራዲን ነኣይሽ፣ ወላ ክምሰለ እብሎ ለዐልኮ እሊ ናይ ካሽ ክሮፕ እምብሎ ለዐና ናይ ተቅይር ናይ ዝርአት ለሀላ ግና ናይ በርናምጅ ናይ ቡን ናይ እሊ እምብሎ ህሌና። እተን መናጥቅ እሊ መናጥቅ ብሩድ ቱ። እሊ መናጥቅ ምስሉ ለገይስ ቱ። ምስሉ ዲቡ ክም ባቅል ከማን ተጅርበት ወዴና፣ ተጅርበት ከማን ነጅሐት፣ ወንሰር ክም ባቅል ከማን አካዳ ግና። ምን እለን አዜ ከሆነ ወዴናቱ ነስተፊድ ብሊ ካልእ ምስለ ሀላ ግና አዝረአት ላይለ ብዲር ነዓላ ግና ናይ ገዲም እንደ ቀየርናሁ ዲብ ምስለ ከረም ለገይስ አው ምስለ ዘመን ለገይስ ሐጪር፣ ዲብ ሐጪር ወቅት ፕሮዳክሽን ለህይበና አው ሐጪር ወቅት ለወልድ እክል ናይ ለፈናተ ልግበእ፣ ናይ ሽዒር ልግበእ፣ ናይ ሽንራይ ልግበእ፣ ምስለ በርናምጅ ናይ ወዛረት ሕርሻ ናይ ዝራዓት ነፋሃምና ግሊ ግን አቴና ከላ በርናምጅና ግን ዓቢ።